ບິ່ງທ້ອງຟ້າມື້ນີ້ກໍຖືວ່າປອດໂປ່ງ. ໃນຊ່ວງທີ່ກູດໄປໃນຊ່ວງນີ້ນະ ກໍຄືບອກວ່າເປັນຊ່ວງທີ່ຕອນແລງໆນະ ຝົນຈະຕົກຕະຫຼອດເລີຍໃນກຸງເທບມະຫານະຄອນເນາະ ກໍຖືຝົນຕົກຕະຫຼອດເລີຍ. ແຕ່ວ່າພໍມາຕອນບ່າຍນີ້ກໍເນຍ ທ້ອງຟ້າກໍຈະເປີດແບບຊີ້ນະ ກໍຈະງົດງາມເລີຍ. ເຮົາຈະເຫັນເມກຂາວເນາະ ທ້ອງຟ້າສີຄາມ. ສະບາຍດີ ສະບາຍດີຄັບ ຂໍຕ້ອນຮັບທຸກທ່ານເຂົ້າສູ່ຊ່ອງບ່າວເມືອງຫຼວງ. ເອົາລະ ເຂົ້າໃຈແລ້ວລະວ່າເຫດຜົນເປັນຫຍັງປະເທດໄທຈຶ່ງຕ້ອງເນັ້ນໃນການສ້າງຖະໜົນທີ່ດີ ແລະກໍໄດ້ມາດຕະຖານ, ເຊິ່ງວ່າກູດໄປມາແລ້ວກໍຮູ້ເຫດຜົນກັນເລີຍນະທຸກຄົນເນາະ. ອັນນີ້ກູດເອງກໍຈະມາຣີແອັກຊັນເນາະ ກ່ຽວກັບຄລິບທີ່ວ່າເດີນທາງຢູ່ພາຍໃນຕົວເມືອງຂອງກຸງເທບມະຫານະຄອນ ຫຼືວ່າຢູ່ພາຍໃນນັ້ນເອງທຸກໆຄົນເນາະ. ສຳລັບທ່ານໃດທີ່ວ່າເຄີຍໄປມາແລ້ວ ກໍກູດເຊື່ອວ່າກໍຄົງຈະອົດໃຈບໍ່ໄດ້ ທີ່ຈະໃນການຈັບກ້ອງຂຶ້ນມາບັນທຶກຖະໜົນຫົນທາງບັນຍາກາດໃນກຸງເທບມະຫານະຄອນນັ້ນເອງ, ເຊິ່ງວ່າກູດເອງກໍເປັນໜຶ່ງໃນນັ້ນ ທີ່ອົດໃຈບໍ່ໄດ້ທີ່ຈະຕ້ອງໄດ້ຈັບກ້ອງຂຶ້ນມາໃນການບັນທຶກໄວ້ວ່າຄັ້ງໜຶ່ງເນຍ ເຮົາໄດ້ຜ່ານຖະໜົນເສັ້ນນີ້ໄດ໋ ທີ່ກຸງເທບມະຫານະຄອນ ມັນເປັນແບບນີ້ ບັນຍາກາດແບບນີ້ ເລີຍຢາກຈະມາບອກຕໍ່ ແລ້ວກໍມາໃຫ້ທຸກຄົນໄດ້ເຫັນພາບກັນ. ບາງຄົນກໍອາດຈະໄດ້ໄປກຸງເທບມະຫານະຄອນ ຫຼືໃຜທີ່ອາດຈະຍັງບໍ່ເຄີຍມີໂອກາດໄປເທື່ອເລີຍ ກໍສາມາດເບິ່ງຜ່ານຄລິບນີ້ຂອງກູດໄດ້ນັ້ນເອງ. ໂອເຄ ເຮົາມາຣີແອັກຊັນກັນທຸກຄົນ. ສຳລັບຄລິບນີ້ກໍຈະຍາວແດ່ໜ້ອຍໜຶ່ງເນາະ ປະມານ 7 ນາທີ. ເຮົາຈະໄດ້ເຫັນຫຍັງແດ່ ເຮົາກໍມາເບິ່ງພ້ອມໆກັນເລີຍເນາະ. ແຕ່ວ່າກ່ອນຈະໄປຮັບຊົມ ຝາກກົດຕິດຕາມກູດແດ່ ແລ້ວກໍຫາກວ່າມັກ ຝາກກົດໄລ ແລ້ວກໍຢ່າລືມຄອມເມັນກັນເຂົ້າມາໄດ້ທີ່ກ້ອງຄລິບຂອງກູດນັ້ນເອງເນາະ. ໂອເຄ ໄປເບິ່ງກັນເລີຍທຸກຄົນ. ນີ້ນະ ກໍຖືວ່າເປັນຊ່ວງເວລາທີ່ກູດເນາະ ເດີນທາງຢູ່ທາງໃນກຸງເທບມະຫານະຄອນເນາະ ຄືເຮົາຈະເຫັນເນຍ ຈະມີຕຶກທັງສອງຟາກທາງນີ້ຖືວ່າສູງ ແລ້ວກໍມີຫຼາຍໆຕຶກເລີຍທຸກຄົນເນາະ. ເຊິ່ງເຮົາຈະເຫັນວ່າເຂດນີ້ກໍຄົງຈະເປັນເຂດເສດຖະກິດນັ້ນແຫຼະ ຫຼັກໆໃນກຸງເທບມະຫານະຄອນເນາະ ທີ່ວ່າມີຕຶກຫຼາກຫຼາຍແບບ ຫຼາກຫຼາຍລັກສະນະນັ້ນເອງເນາະ ເຊິ່ງວ່າເຮັດໃຫ້ເຮົາໄດ້ເຫັນແລ້ວຮູ້ສຶກແບບສະອອນຫູສະອອນຕາເນາະ. ຖະໜົນລັດສະພາພິເສກຫຼືເປົ່າເນາະ ເມື່ອກີ້ນະ ກູເອງກໍບໍ່ຈື່ເນາະ. ເນຍ ຄືຖະໜົນຫົນທາງເຮົາຈະເຫັນເລີຍວ່າແບບລຽບແບບນີ້ເລີຍນະທຸກຄົນ. ຄືກຸງເທບມະຫານະຄອນນະ ສະຖານທີ່ຕ່າງໆທີ່ເຮົາຈະໄປນະ ແຕ່ລະບ່ອນນີ້ມັນບໍ່ໄດ້ຢູ່ມໍ່ໆກັນເດ້ທຸກຄົນ ບໍ່ໄດ້ຢູ່ມໍ່ໆກັນ. ແຕ່ລະບ່ອນນີ້ຫ່າງກັນເປັນລະດັບພຸ້ນແຫຼະ ເດີນທາງໄປລະດັບເປັນຊົ່ວໂມງ 2 ຊົ່ວໂມງພຸ້ນແຫຼະນະທຸກຄົນ. ແຕ່ວ່າການເດີນທາງທີ່ກຸງເທບມະຫານະຄອນມັນຮູ້ສຶກບໍ່ໜ້າເບື່ອ ຍ້ອນຫຍັງຮູ້ສຶກບໍ່ໜ້າເບື່ອ? ສ່ວນໜຶ່ງເນາະ ຄັນຖ້າວ່າເຮົາຕັດອອກຟາກຖະໜົນທີ່ລົດຕິດນະນະ ມັນກໍຈະມີສ່ວນທີ່ລົດຕິດ ລົດບໍ່ຕິດນະທຸກຄົນ. ກໍຄືມັນເດີນທາງສະດວກແບບນີ້ແຫຼະທຸກຄົນ ຈະຢູ່ໃສກໍແລ້ວແຕ່ ຂີ່ລົດໄປບຶດດຽວຮູ້ສຶກວ່າຮອດເນຍ. ຄືເຮົາຈະຜ່ານຕຶກນະທຸກຄົນ ສອງຂ້າງທາງເນຍ ໂອ້ຍ ສູງໃຫຍ່ ເປັນມຸມທີ່ເຮົາເບິ່ງແລ້ວແບບຍິ່ງໃຫຍ່ແທ້ໆເດ້ທຸກຄົນເນາະ ແບບຍິ່ງໃຫຍ່ແທ້ໆເລີຍນະທຸກຄົນເນຍ. ບາງນາ ອີ່ຫຍັງຕ່າງໆເນຍ ຜ່ານເສັ້ນທາງນີ້ມາ ໂອ້ຍ ເຮົາເບິ່ງເນາະ ຄືແບບຖະໜົນຫົນທາງນີ້ຮູ້ສຶກແບບສະອາດເລີຍນະ ຊອກ ແມ້ກະທັ່ງຂີ້ເຫຍື້ອເນາະ ຫຼືວ່າຂະຫຍະຫຍັງຕ່າງໆກໍບໍ່ມີເລີຍທຸກຄົນເນາະ ບໍ່ມີ. ການເດີນທາງກໍສະດວກສະບາຍ ໄປໃສມາໃສກໍງ່າຍເນຍ. ແລ້ວກໍຈະມາຜ່ານຈຸດນີ້ນະ ຄືເປັນຈຸດທີ່ຈະຕ້ອງໄດ້ເສຍຄ່າທາງດ່ວນນະ ເພິ່ນກໍມີການນຳໃຊ້ເຄື່ອງແບບເທັກໂນໂລຢີນັ້ນເອງນະທຸກຄົນ. ຄືລົດແຕ່ລະຄັນຈະຕ້ອງໄດ້ມີການເຕີມເງິນເຂົ້າໄປ ແລ້ວກໍເວລາຜ່ານຊ່ອງນີ້ກໍຄືຈະເປັນຜ່ານການສະແກນ ຜ່ານສະແກນປຶບ ແລ້ວກໍມັນກໍຈະມີການຕັດເງິນເນຍ ເຫຼືອ 125 ບາດເມື່ອກີ້ ຕັດໄປແລ້ວນະຄັບຜົມ. ເຊິ່ງແຕ່ລະຈຸດ ແຕ່ລະຈຸດມັນກໍຈະຕັດເງິນທີ່ແບບບໍ່ຄືກັນເນາະ ບາງບ່ອນກໍຈະຕັດໜ້ອຍ ບາງບ່ອນກໍຈະຕັດຫຼາຍ ເຊິ່ງກໍແຕກຕ່າງກັນໄປ. ນີ້ນະ ຄືຫຼຽວມາເບິ່ງນີ້ແຄມ ຄືກູດຈະໃຫ້ທຸກຄົນໄດ້ເຫັນວິວໄປພ້ອມກັນວ່າກຸງເທບມະຫານະຄອນນະ ຄືຂີ່ເຂົ້າມາທາງດ້ານໃນເນຍ ປະມານນີ້ ມັນຊິເປັນແນວໃດ. ນີ້ນະ ເຖິງຟາກນີ້ມີຕຶກອາຄານສູງຫຼາຍເລີຍນະທຸກຄົນເນາະ ແລ້ວກໍມີປ້າຍໂຄສະນາ ຈໍ LED ຕ່າງໆເຕັມເລີຍ. ສະນັ້ນເຂດນີ້ແນ່ນອນເນາະ ເປັນຍ່ານເສດຖະກິດຢູ່ແລ້ວນັ້ນເອງນະ. ແລ້ວກໍນີ້ນະ ທຸກຄົນເບິ່ງເສັ້ນທາງເຫັນບໍ່ວ່າ ໂອ້ຍ ນະ ຂີ່ໄປມັນກໍສະດວກສະບາຍ. ນີ້ແຫຼະຄືກູດກໍໄດ້ຮູ້ເຫດຜົນວ່າ ເປັນຫຍັງປະເທດໄທເພິ່ນຕ້ອງສ້າງເສັ້ນທາງຄົມມະນາຄົມທີ່ວ່າມັນສະດວກສະບາຍກ່ອນ ເພາະວ່າເສັ້ນທາງສະດວກສະບາຍ ການໄປການມາ ຈະຢູ່ໄກໃສກໍແລ້ວແຕ່ ມັນກໍເບິ່ງຮູ້ສຶກບໍ່ໄກ ຂີ່ລົດຂີ່ລາງໄປກໍຮູ້ສຶກເພີດເພີນໄປກັບບັນຍາກາດ. ເບິ່ງທ້ອງຟ້າມື້ນີ້ກໍຖືວ່າປອດໂປ່ງ. ໃນຊ່ວງທີ່ກູດໄປໃນຊ່ວງນີ້ນະ ກໍຄືບອກວ່າເປັນຊ່ວງທີ່ຕອນແລງໆນະ ຝົນຈະຕົກຕະຫຼອດເລີຍໃນກຸງເທບມະຫານະຄອນເນາະ ກໍຖືຝົນຕົກຕະຫຼອດເລີຍ. ແຕ່ວ່າພໍມາຕອນບ່າຍນີ້ກໍເນຍ ທ້ອງຟ້າກໍຈະເປີດແບບຊີ້ນະ ກໍຈະງົດງາມເລີຍ. ເຮົາຈະເຫັນເມກຂາວເນາະ ທ້ອງຟ້າສີຄາມ ທີ່ວ່າງົດງາມນະທຸກຄົນ. ຕອນນີ້ກູດເອງກໍນັ່ງລົດແລ່ນຢູ່ທາງດ້ານເທິງເນາະ ໜ້າຈະເປັນເສັ້ນທາງດ່ວນນັ້ນເອງ. ຄືຈະໄປໃສມາໃສ ຄັນຖ້າຢາກຈະໃຫ້ວ່ອງໃຫ້ໄວແທ້ໆເນຍ ກໍຕ້ອງໄດ້ໃຊ້ບໍລິການເສັ້ນທາງດ່ວນ. ຂຶ້ນແບບຊີ້ນະ ທຸກຄົນກໍຕ້ອງໄດ້ເສຍຄ່າທາງດ່ວນນັ້ນເອງເນາະ ແຕ່ລະຈຸດ ແຕ່ລະຈຸດໄປ. ອັນນີ້ຕາມທີ່ກູດຈື່ໄດ້ ໜ້າຈະກຳລັງຈະເດີນທາງໄປທີ່ພັດທະຍາ ສັດຕະຫີບ ຫຍັງຈັກຢ່າງນີ້ແຫຼະ ກູດບໍ່ແນ່ໃຈ ຫຼືວ່າຕອນກັບເບາະ ອັນນີ້ກູດກໍບໍ່ແນ່ໃຈເນາະ. ເພາະວ່າດຽວເຮົາມາສັງເກດເບິ່ງປ້າຍເນາະ ສັງເກດເບິ່ງປ້າຍບ່ອນທີ່ຜ່ານແຕ່ລະຈຸດເນີ້ຍ ກໍຄືຈຸດນີ້ກໍຈະເປັນ ລາມອິນທຣາ ບາງນາ ຖະໜົນລາມຄຳແຫງນະຄັບຜົມ ເມື່ອກີ້ທີ່ຜ່ານ ຊ່ວງເມື່ອກີ້ທີ່ເຮົາຜ່ານນະຄັບຜົມນະຮະ ກໍຕອນນີ້ເລີ່ມຊິດຊ້າຍນະຄັບຜົມ. ນີ້ແຫຼະຄືບັນຍາກາດທຸກຄົນ ຄືກຸງເທບມະຫານະຄອນ ຕອນທີ່ກູດໄປແລ້ວ ກູດເຂົ້າໃຈໝົດເລີຍວ່າແຕ່ລະບ່ອນນີ້ເປັນກຸງເທບມະຫານະຄອນໝົດ ທີ່ຈິງມັນບໍ່ແມ່ນເນາະ ກຸງເທບມະຫານະຄອນ ໂຕທີ່ເປັນກຸງເທບນີ້ ເພິ່ນບອກວ່າໃຫ້ເຮົາສັງເກດບ່ອນທີ່ມັນມີຕຶກສູງໆ ວ່າຊັ້ນ ເພາະວ່າຕຶກສູງໆນະຈະເປັນຍ່ານເສດຖະກິດນັ້ນແຫຼະ ກຸງເທບ ເພິ່ນວ່າຊັ້ນເດເນາະ. ລາມອິນທຣາ ຄຳແຫງນະຄັບຜົມ ເນີ້ຍກໍຜ່ານມາຈຸດນີ້ ເຊິ່ງວ່າແຕ່ລະຈຸດໃນກຸງເທບມະຫານະຄອນ ເພິ່ນກໍຈະມີຈຸດທີ່ສະເພາະ ໃຫ້ສາມາດໃຫ້ສ້າງຕຶກໄດ້ ບາງຈັງຫວັດ ບາງຈຸດກໍບໍ່ສາມາດທີ່ຈະໃຫ້ສ້າງຕຶກເນາະ. ຄືກູດຈະເຂົ້າໃຈໄປ ຈະເຂົ້າໃຈຫຼາຍລະຊ່ວງນີ້ເນາະ ທີ່ວ່າເຂົ້າໄປກຸງເທບມະຫານະຄອນ ກໍເລີ່ມເຂົ້າໃຈຫຼາຍລະວ່າເປັນແບບໃດ. ນີ້ແຫຼະທຸກຄົນ ກໍມາຜ່ານອີກຕຶກຈຸດໜຶ່ງເນາະ ນີ້ ຜ່ານອີກຈຸດໜຶ່ງນີ້ທຸກຄົນ ຄືຂີ່ເນີ້ຍ ບອກເລີຍວ່າເພີນນະທຸກຄົນ ນັ່ງເພີນນະ ນະ ບໍ່ໄດ້ຕົກຂຸມ ບໍ່ໄດ້ຕົກອີ່ຫຍັງເລີຍເດ້ທຸກຄົນ ຂີ່ເພີນແທ້ໆເລີຍແຫຼະເນາະ. ຄັນຖ້າໂຊເຟີນີ້ ຄັນບໍ່ນັ້ນແທ້ໆນີ້ ມີໂອກາດຫຼັບໃນເດ້ ແຕ່ວ່າຕ້ອງສຳຄັນກໍຕ້ອງນັ້ນເນາະ. ຕັດໄປອີກແລ້ວນະຄັບ 430 ບາດ ເມື່ອກີ້ກໍສະແດງວ່າເຕີມລະ. ນີ້ແຫຼະທຸກຄົນນະ ຜ່ານມາ ຄືກູດຕັ້ງໃຈຢາກໃຫ້ທຸກຄົນໄດ້ເຫັນວິວໄປນຳກັນເນາະ ເພື່ອຜູ້ທີ່ອາດຈະບໍ່ເຄີຍມີໂອກາດໄດ້ໄປກຸງເທບມະຫານະຄອນ ກໍຈະໄດ້ເຫັນນະ. ທ່ານໃດທີ່ໄດ້ໄປແລ້ວກໍສາມາດທີ່ຈະຄອມເມັນແລກປ່ຽນບອກກັນເຂົ້າມາໄດ້ເດີ ທັກທາຍກັນເຂົ້າມາໄດ້ເນາະ. ບັນຍາກາດດີໆ ໃນຊ່ວງນີ້ນະ ເຮົາຈະເຫັນທ້ອງຟ້ານີ້ນະ ນະ ຖ່າຍພາບກໍຈະງາມເນາະທຸກຄົນ. ຕອນນີ້ຄິດວ່າໜ້າຈະເປັນຊ່ວງບ່າຍໄດ້ມັ້ງນີ້ເນາະ ກູດບໍ່ຈື່ເນາະ ຊ່ວງທີ່ໄປນະທຸກຄົນ. ຄັນຖ້າວ່າກູດເອງກໍຍັງຄິດໃນໃຈຢູ່ເດ້ວ່າ ມື້ໃດມື້ໜຶ່ງນີ້ຈະລອງຂັບລົດຕົວເອງໄປບໍ່ ກຸງເທບມະຫານະຄອນ ແຕ່ທາງໂຊເຟີລົດບອກວ່າ ຢ່າເລີຍຄັບພີ່ກູດ ມັນໜ້າຈະໄມ່ເວີກ ເຂົາບອກວ່າ ເພາະວ່າພວງມາໄລທີ່ລາວຈະຕ້ອງຢູ່ເບື້ອງຊ້າຍເດ້ ທີ່ໄທຈະຢູ່ເບື້ອງຂວາ ມັນຈະສະຫຼັບກັນໜ້ອຍໜຶ່ງນະທຸກຄົນ ບໍ່ໜ້ອຍໜຶ່ງແຫຼະ ສະຫຼັບຫຼາຍເລີຍແຫຼະ. ສະນັ້ນການຂັບຂີ່ກໍອາດຈະເກີດຄວາມສັບສົນໄດ້ເນາະ ໂດຍສະເພາະຍິ່ງມາແລ່ນຖະໜົນແບບນີ້ເນາະ. ເຮົາຕ້ອງໄດ້ເຂົ້າໃຈເນີ້ຍທຸກຄົນ. ໃຜຮູ້ສຶກວ່າສະອອນ ໃຜຮູ້ສຶກວ່າພາບມັນສະອອນຫູສະອອນຕາຈັ່ງໃດກໍຝາກຄອມເມັນກັນເຂົ້າມາໄດ້ເດີເນາະ. ອັນນີ້ກໍກູດນຳເອົາບັນຍາກາດຄວາມງົດງາມເນາະ ການແລ່ນລົດແລ່ນຖະໜົນຢູ່ທີ່ກຸງເທບມະຫານະຄອນ ມາຝາກກັບທຸກໆຄົນໄດ້ເຫັນກັນວ່າການສັນຈອນຢູ່ນີ້ລະເປັນແນວໃດ. ນີ້ນະ ກໍຂຶ້ນມາຂີ່ເບິ່ງແລ້ວກະ ລ້ຽວໄປທາງໃດກໍຄືແບບຮູ້ສຶກແບບເພີດເພີນໄປເລີຍນະທຸກຄົນ ນີ້ນະ. ນີ້ນະ ສາເຫດນີ້ແຫຼະຄືທີ່ປະເທດໄທເພິ່ນໄດ້ເອົາໃຈໃສ່ເລື່ອງພື້ນຖານໂຄງລ່າງ ໃນການເຮັດຖະໜົນຫົນທາງຕ້ອງມາເປັນຫຼັກກ່ອນ ເພາະວ່າຖະໜົນດີ ຖະໜົນໄປຮອດໃສ ເຊື່ອວ່າເຂດນັ້ນມັນກໍຈະຄ່ອຍໆຈະເລີນໄປເອງ. ນີ້ນະທຸກຄົນ ກໍຖືວ່າເປັນຄລິບທີ່ກູດນຳມາຝາກທຸກໆຄົນກັນໃນມື້ນີ້ ກ່ຽວກັບການສັນຈອນຖະໜົນຫົນທາງຢູ່ໃນກຸງເທບມະຫານະຄອນກັນເນາະ. ອັນນີ້ແຫຼະກໍຖືວ່າເປັນສິ່ງໜຶ່ງທີ່ວ່າເຮັດໃຫ້ກູດໄດ້ໄປເຫັນ ແລ້ວກໍເຂົ້າໃຈວ່າ ອໍ ປະເທດໄທເພິ່ນສ້າງຖະໜົນຫົນທາງເນີ້ຍ ຄືສ່ວນໜຶ່ງກໍບອກເລີຍວ່າສ້າງຄວາມສະດວກສະບາຍກັນໄປກັນມາ ນັກທ່ອງທ່ຽວມາທ່ຽວກໍຈະມີຄວາມປະທັບໃຈເດ້. ເພາະວ່າສະຖານທີ່ທ່ອງທ່ຽວຕ່າງໆຢູ່ທີ່ປະເທດໄທນີ້ ກໍການເດີນທາງໄປແຕ່ລະບ່ອນນີ້ກໍໃຊ້ເວລາຫຼາຍຊົ່ວໂມງເລີຍທຸກຄົນ ຫຼາຍກິໂລ ຫຼາຍກິໂລ ແຕ່ວ່າການເດີນທາງນັ້ນ ມັນດ້ວຍຫົນທາງທີ່ດີເນີ້ຍ ມັນກະຮູ້ສຶກວ່າເວລາມັນຈະສັ້ນລົງ ເຖິງວ່າຫຼາຍກິໂລກໍແລ້ວແຕ່ ແຕ່ວ່າເວລາຈະສັ້ນລົງ ຂີ່ລົດໄປກັບ ແບບບາງມື້ກໍໄປໄດ້ພາຍໃນມື້ໜຶ່ງກໍໄດ້ຊີ້ນະເນາະ ໄປກັບໄປທ່ຽວມາ ມັນສ້າງຄວາມສະດວກສະບາຍຫຼາຍໆຢ່າງ. ສະນັ້ນພື້ນຖານໂຄງລ່າງ ເລື່ອງຖະໜົນນີ້ກໍຕ້ອງຍົກໃຫ້ເລີຍເນາະ ສຸດຍອດເລີຍໃນປະເທດໄທເນາະ. ຜູ້ໃດກໍຕ້ອງຂໍຕົບມືໃຫ້ໄດ້ ອັນນີ້ເປັນຄວາມຮູ້ສຶກຈິງໆໄດ໋ທຸກຄົນ ຄວາມຮູ້ສຶກແທ້ໆທີ່ໄດ້ໄປສຳຜັດມາເນາະ ທີ່ວ່າກໍຢາກນຳມາເລົ່າໃຫ້ທຸກຄົນໄດ້ຮູ້ແຫຼະເນາະ ວ່າກູດໄປທີ່ກຸງເທບມະຫານະຄອນ ໄປເຈີຫຍັງແດ່ ເຮັດຫຍັງແດ່ ແລ້ວກໍຫຍັງທີ່ປະທັບໃຈ ຢາກຈະມາເລົ່າເນາະ. ຄລິບນີ້ກໍໄດ້ມາບັນຍາຍອີກຕື່ມເທື່ອໜຶ່ງເນາະ. ຊ່ວງນີ້ນະຄັບ ກໍຄືເຮົາຮູ້ກັນດີ ໃນຊ່ວງນີ້ທີ່ປະເທດໄທກໍຍັງຄົງ ຫຼາຍໆທ່ານກໍຄົງຈະຕິດຕາມຮັບຊົມຂ່າວກ່ຽວກັບສະຖານະການໄທ ແລ້ວກໍກຳປູເຈຍກັນຢູ່ນະຄັບຜົມນະຮະ. ຜົມເອງກໍ ก็ความจริงนะครับผม ถ้าพูดเป็นกลางนะครับ คือผมเองก็ไม่อยากให้มีการปะทะกันนะครับผม การปะทะในสงครามนะ มันก็เกิดเรื่องเสียหาย หรือว่าสร้างความเสียหายอยู่แล้วนะครับ ก็อยากให้เจรจากันไปในทางที่ดีที่สุดนะครับผม แต่ก็ผมก็เห็นบางคลิปนะครับ ในโซเชีຍລທີ່ມີຄົນກຳປູເຈຍເອີຍ ທີ່ມີການມາ ພູດເຍາະເຍີ້ຍອະໄລຕ່າງໆ ຫຼືແມ້ກະທັ້ງຄລິບທີ່ຜົມເຫັນ ກໍຄືຜົມຮັບໄມ່ໄດ້ ກໍຄືຈະມີຄລິບບາງຄົນທີ່ເຂົາໄດ້ນຳເອົາທະນະບັດนะครับ ຫຼືວ່າເງິນບາດໄທມາສີກ ມາເຜົາອະໄລປະມານເນີ້ຍ ຜົມຮູ້ສຶກວ່າມັນໄມ່ເວີກນະ ໄມ່ຮູ້ວ່າທຳໄປເພາະອະໄລนะครับผมนะ ຄືທຳມາແລ້ວຄຸນໄດ້ອະໄລ ແລ້ວມັນຍິ່ງທຳເປັນການໃຫ້ເກລີຍດຊັງກັນມາກກວ່າนะครับผมนะ ໂອເຄ ວັນນີ້ກໍຕ້ອງຂໍລາໄປກ່ອນ ຂອບຄຸນທຸກທ່ານນະຄັບ ທີ່ໄດ້ແວະເຂົ້າມາຕິດຕາມຮັບຊົມ ທ່ານໃດທີ່ໄດ້ແວະເຂົ້າມາຕິດຕາມຮັບຊົມຊ່ອງຂອງຜົມດ້ວຍຄັບ ກໍບໍ່ວ່າຈະເປັນທາງພາກອີສານແດ່ ພາກກາງແດ່ ຫຼືວ່າຈະເປັນພາກໃຕ້ຈັ່ງຊີ້ນະ ກໍຝາກຄອມເມັນກັນເຂົ້າມາໄດ້ເດີຄັບຜົມນະຮະ ກໍເປັນກຳລັງໃຈໃຫ້ກັບຜົມໄດ້ ມື້ນີ້ລາໄປກ່ອນ ລາແທ້ໆແລ້ວເດີ ສະບາຍດີ ສະຫວັດດີຄັບ.